ትረይም ወቀሮብ ነገኩም ቴሌቪዝዮን ኤርትራ ተታበለለኩም ሓይሳም ወሓይሳት መተቕበላትና። السلام عليكم ምን እንነት ሌና እግል ዮም ምስ የድሉ ኢላ ኣክባር እንቀድምልኩም። ኣክባር ለቀደግልኩም መሐመድ ጅማ መሐመድ ኣማራና። ካሰልፍ ላዕባይ ርእሱ። ወዚረት ዐድል ዲብ ዋሽንግተን ዲሲ ወድዋረ ለነብረ ኤርትሪን ሰሚናር ወዴት። ኤርትርያ ዲብ ለዲህ ህንድ ልሰርገል ለሀላ ወዐለ ጋብሆት ሰቦ ሻረከት። ቃደት አንፋር ፖሊስ ተእሂል እዳረት ተህየበው። አሜሪካ ምን አፍጋኒስታን 5000 ዐሳክር እግል ተአፍግር ክምሰል ትሸርሐት። እት ኮንጎ ደጎስ ሕማም ኢቦላ እግል ኢልትርኤ ፈርሀት ህሌት። እት ካሊፎርኒያ በሳደፈት በቆት ጀልበት 34 ነፈር ሞተው። ወዚረት ዐድል ፎዝያ ሃሽም እግል ኤርትሪን ስካን ዋሽንግቶን ዲሲ ወድዋረ አሜሪካ ዲብ ሓድር ተየለል ወጠን ክምሰል ዮማ ዲብ ናይ መንጠቀት ተጠውር ለአረከዘ ሰሚናር ፋይሕ ዲብ ሄለል ሰብተምበር ወዴት። ወዚረት ፎዝያ ዲብ ሸርሓ ሸዕብ ኤርትርያ እግል እብ ውሕደቱ ስሙድ ወእስትሽሃዱ ለአከደ ሕርየቱ ዲባ እግል ሓፍዝ ወስያደቱ እግል አድምን ዲብ ሐልፈ 20 ሰነት ድድ ኩሉ ዋይዲባት ለአርአየ መዳፍዐት አክዋለ ሐመደት። እትላ ዲበ ባይአም ለህሌነ መራሕለት ሰላም ዐቦት እግል አከዶ ሸዐብ ወሕኩመት ኤረትርያ መቅደረቶም እንዳ አትመቃርሐው ብጉሳም ክምሰል ዲቡ ለህለው ኢነት ዲብ ካርጅ ለነብረ መዋጥኒን ውሕደቶም እንዳ ተረደው መሻረከቶም እግል ለዚድ አትፋቀደት። ወዚረት ፎዝያ ዲበ ሸርሐ ዲብ በራምጅ ዐማር እብ ዓመት ወጀዶት ብንየት ተሕትየት ወሰዖት ከደማት ተዕሊም፣ ዓፍየት፣ ዐድል ወብዕድ ህዬ እብ ፍንቱይ ለሰጀለ ሄራር ለወዴሕ ብሕፍዝ ለተለ ወሳይቅ ሰበት ሀላ ክል መዋጥን እግል ልራጅዑ አትፋቀደት። ወዚረት ፎዝያ ሃሽም ዲብ ደንጎባ ምን ምሸሪከት ዲብ አትቀደማ ዲበ አስእለት በሊስ ሀበት። እሊ ክእኒ ዲሀላ መብነ ሐዲስ ጃልየት ኤረትርዪን ስካን ዋሽንግቶን ወአድዋራ ዲብ ዮም 31 ኦጎስት ረስሚ ክምሰል ከሰታ ምነ አካን ለበጽሐተነ ሐብሬ ተፍህም። ኤረትርያ ህንድ ትትሐደሮ ለህሌት ዕልብ 14 ወዐላ መነዘመት መጅልስ ቅራን እግል ጋብሆት ሰቦት እትሻርክ ህሌት። እትሊ ዲብ ዮም 2 ሰብተምበር ለትከሰተ ወእስክ 13 ሰብተምበር ለለአተላለ ወዐላ ምን 190 ደውለት ወለትፈናተ ወድንያይ መአሰሳት ለትወከለው 5000 ነፈር ሻርኮት ህለው። እትሊ ወዐላ ኤረትርያ እብ ሰፊር ደውለት ኤረትርያ ዲብ ህንድ አሰይድ አለም ጸሃየ ክምሰል ዮማ ዲብ ውዛረት ሐርስ እብ ሙዲር ዓም ቅስም ኤክስቴንሽን ሐርስ አሰይድ ሕሩይ አስግዶም ለአትመርሐ ልኡክ ውክልት ህሌት። ኤረትርያ ዲብ ወዐላ ልብ ሰዳይት ሸዐብ ወሕኩመት ሰርጉሎ ለህሌት እግል ጋብሆት መሸርሻር ወአረዘቆት ትርበት ለአመመ ወራታት ለሸርሕ እብ ክርን ወስወር ክምሰል ዮማ ፖስተራት ለተለ ሸርሕ እግል ትቀድም ቱ። እምበል ወድ ኤረትርያ በዐል ወራት ፈን መምህር ሀብተ ወልዱ ምስግና ጋብሆት ሰቦት ወመናፍዕ ጨይ ለሸርሕ 45 ሱረት እግል ዕፌ ቅዱም ህለ። ሰነት 1994 ለተአሰሰ መባደረት ጋብሆት ሰቦት መነዘመት ምጅልስ ቅራን ምስል ድዋር ወዐማር ለልትጻበጥ እድንያይ ወዐላ ዲብ ገብእ ዲብ እዳረት አርድ ወጋብሆት ሰቦት ለሸቄ ቱ። እት እምባትከለ ለትረከብ መርከዝ በቃዐት ኤረትርያ ምን ዮም 22 እስክ 31 ኦጎስት እግል ቃደት መራክዝ ፖሊስ ተእሂል ሀባ። ለተእሂል ዲብ እዳረት ወሜርሒት ጠወሮት ዓዳት ካድም ሕበር፣ አርትዖት ወራታት ወብዕድ ለሸምል ክምሰል ዐለ መመቅረሓይ ናይላ መሽሮዕ አሰይድ ዮናስ ገብረሂወት ዲብ ካቲመ ናይላ ተእሂል ዲብ ቀደመዩ ተቅሪር ሸርሐ። መመቅረሓይ ሽቁል መርከዝ በቃዐት ኤረትርያ ዶክተር አቤል ሀብተማርያም ህዬ ዲብለ ተእሂል ለተአከደ ተዕሊም እብ ፍዕል ሐቆለ ሸቀ እቡ ዝያድ ክምሰል ልሰርገል ሐበረ። ቃይድ ፖሊስ ኤረትርያ ኮሎኔል መሓሪ ጸጋይ እብ ተረቱ ለተእሂል ነሰው አንፋር ሽቁል ዲብ ራቀቦት ለዐለ እግሉ ለነስአዉ ደርስ እብ ፍዕል እግል ልሽቀው እቡ ዲብ ልትፋኔ መርከዝ በቃዐት ኤረትርያ እግሉ ሐመደ። ወኪል ለአድሐረው እብ ተረቱ ለተዕሊም ለለአሻርክ ክምሰል ዐለ ዲብ መደት ሐጫር ለእግሉ ነሰው ተዕሊም ዲብ ሽቅሎም ሴድያ ክምሰል ተሐበረ። ደንጎበ ተእሂል ለነሰው አንፋር ምን ቃይድ ፖሊስ ኤረትርያ ኮሎኔል መሓሪ ጸጋይ፣ መመቅረሓይ ሽቁል መርከዝ በቃዐት ኤረትርያ ዶክተር አቤል ሀብተማርያም ወሙዲር ሙዲርየት ግንዳዕ አሰይድ ዑመር ሐጂ ሸሃደት ከበተው። እት ምዴርየት ናቅፋ መሓብር ወጠን ምሕርበት ምስኩናም ሐርብ ኤረትርያ እተይ ዲብ ረክቦ ምኑ ወራታት እንደ ትፈረረው መናበረቶም እግል ለአስኑ ተእሂል እንደ ተሀይባ ሰዳይት ለገብአት እግሎም አንፋር ለለአትናይት ፍገሪት ሰጅሎ ክምሰል ዐለው ተሐበረ። እተ ተድብ ዮም 30 ኦጎስት ዲብ መዲነት ናቅፋ ዲብ በጋ ህድግ ነፈር ልጅነት ተንፊዝየት ወመስኡል መትነዛም ወሐብረ ሰይድ አብርሃም ክፍለጼን፣ መሻረከት ምስኩናም ዲብ ኩሉ ወራታት እግል ዐበዮት እብ ደረጀት መሕበር ጅህድ ትሩድ ክምሰል ሰርገላ ወልተላለ ክምሰል ሀላ ሸርሐ። ነፈር መሕበር አሰይዳ ሉቺያ መብራህቱ እብ ተረታ፣ መሕበር መናበረት ምስኩናም እግል ትስኔ እብ መትሐሳር ከድም ክምሰል ሀላመ አፍሀመት። ምሸርከት እብ ተረቶም፣ ዓፍየት ምስኩናም እግል ታብዖት ምን ቅሩብ ከደማት ለልትረከብ እተ አርደት እግል አጥፍሖት መናበረት ምስኩናም እግል ትትሓየስ ወብዕድ አራእ ቀደመው። እት ደንጎባ ሙእተምሪን ዲብ ራብዓይ ወዐላ መሕበር ወጠኒ ምስኩናም ሐርብ ኤረትርያ ለሻርኮ አንፋር ሐረው። ሕድ ለሸብህ እጅትማዕ ዲብ አፍዐበትመ ጋብእ ዐላ። ስካን ምዴርየት ሰልዓ ጠለባት ከደማት እጅትማዕየት እግል ወጀዶት ለሰድዮም ዲብ አሳናይ ጽርግያ ለረከዘ ካድም ሕሙስ ሰርግሎ ህለው። አንፋር ለጅነት ዐማር ሙዴርየት እግል ኤሬና ዲብ በህበው ረአይ ለጽርግያታት ምን እዳረት ደዋዬሕ ሀምበክታ አስክ ርከብ 161 ኪሎ ሜትር፣ ምን ዴባሳታ አስክ ርከብ 110 ኪሎ ሜትር፣ ምን ጣሕራ አስክ ርከብ 63 ኪሎ ሜትር ክምሰል ሸምል ወዝያድ 50 ምን ምእት ምን ሽቅሉ ክምሰል ተመ ሸርሐ። ለአንፋር ለጅነት እንደ አትለው ዲብ ሽቅየት ናይላ ጽርግያ አንፋር ቅዋት ድፋዕ ወዴሽ ሸዕቢ ለወደው ተዓውን ሐመደው። ስካን እብ ተረቶም ምስል መትወጣይ ጽርግያታት መጋድዖም ክምሰል ልርሄ ሰኤቶም ዲብ ሸርሖ እብ ዛይድ መሰባል ሰርጉሉ ክምሰል ሀለውመ ሐበረው። ዝያድ 24,000 ስካን ለባዋ ሐቴ ምን 16 ምዴርየት ጋሽ በርካ ላተ ምዴርየት ሰልዓ ምን ምዴርያት አቆርደት እብ እንቅር ቅብለት 270 ኪሎ ሜትር ትረይም። ሓይሳም ወሓይሳት መጣበላትና ለእግሉ ታበል ዐልኩም አክባር ዐቱ ሐቅ ባል ሐጫር መትዓደይ አክባር ካርጅ መታብዐትኩም እንሴ። እብ ድግማን መርሐባ ብኩም። አሜሪካ ዝያድ 5,000 ዐስከሪ ምን አፍጋኒስታን እግል ተአፍግር ክምሰል ቀድር ሐበረት። እሊ ልሸረሕ ለሀላ ወካይል አሜሪካ ወጣልባን ዲብ ቀጠር ዲብ ወደው ናይ ታስዓይት ደውረት ህድግ እብ ክሱስ ለቀድየት ዲብ መፋሀመት ሐቆለ በጽሐው ቱ። ዮም 2 ሰብተምበር ምስል ርኢስ አፍጋኒስታን አሽረፍ ቀኒ ለትራከበ ውቁል ልኡክ አሜሪካ ዘልማይ ከሊልዛድ ወካይል ክልኢቶም ለጀሃት ዲብ ወደው ህድግ 5,400 ዐስከሪ አሜሪካ ዲብ ቀበት 20 ሳምን ምን አፍጋኒስታን እግል ልፍገሮ ስታት ክምሰል አፍገረው ወቀራር ርኢስ ዶናልድ ትራምፕ ልታከ ክምሰል ሀላ አፍሀመ። ምናተ ፈዓልየት ናይለ በርናምጅ ጣልባን ወድዮ ለሀለ ህጁማት ምን ለአትካርም ሌጠ ክምሰል ልሰርገልመ እት እትፋቅ ሽርሕ ሀላ። እሊ ክኒ ዲያላ ዲብ ፍንጌ አሜሪካ ወጣልባን ለገብአ እትፋቅያት ክምሰል ኢልትከበቱ ሸርሕ ለዐለ ርኢስ አፍጋኒስታን አሽረፍ ቀኒ፣ እሊ ስታት ሕፍዝ እግል ሊዴ ድዩ ክምሰልቱ ምሕቡር ህለ። ጣልባን ዴሽ ሕልፍ ቅብለት አትላንቲክ ኔቶ ምን አፍጋኒስታን እንዴ ኢፈግራ ምስል ሕኩመት ናይለ ዐድ ክምሰል ኢተህድግ ዲብ ተሐብር እብ ትሉሉይ ልትቀደም እተ ለዐለ ሊከ እትትጋረፉ ጸንሐት ተ። ጅምሁርየት ዲሞቅራጥየት ኮንጎ ልትረአ ለሀለ ሕማም ኢቦላ እግል ልትከረዕ ለአትበይአ ገለድ ማል ክምሰል ተአከራ፣ ዲብ አዳም ለጀረ ከሳር ናይለ ሕማም ዝያድ ክምሰል ልትመክረህ መነዘመት ምጅልስ ቅራን ሐዘረት። እት ዮም 2 ሰብተምበር ምስል ርኢስ ጅምሁርየት ዲሞቅራጥየት ኮንጎ ፍሌክስ ሼሲኬዲ ዲብ መዲነት ኪንሻሻ ለትራከበ አሚን ዓም ናይለ መነዘመት አንቶኒዮ ጉተሬሽ፣ ሃይበት ድወል ምነ ባይአቱ ገለድ ለ15 ምእት ሌጠ ፈዓሊ ጋብእ ክምሰል ሀለ አፍሀመ። ታርፍ ለሀለ ገለድ ዲብ መደት ሐጫር ፈዓሊ ምን ኢገብእ፣ ዲብ በዐድ ኢቦላ ለገብእ ንዳል እግል ልትዐንቀፍ ክምሰል ቀድር ሚስተር ጉተሬሽ ፈርሀቱ ሸርሐ። እት ኮንጎ ለህሌት ፈርሀት ኢመስኩበት ኦሮ ምን አስሐበቦት ኢቦላ ጋብእ ክምሰል ሀለ ዲብ ልሸረሕ መነዘመት ምጅልስ ቅራን ህቱ እግል ለተሀወንድ ለትትቀደረ ክምሰል ወዴ መሐበረ። እብ ሕማም ዲብ ቀበት ሖል ናይለ ሞተው አንፋር ዕልቦም ዲብ ዝያድ 2,000 ክምሰል ዜዳመ ተቃሪር ለአክዶ። እት አሜሪካ ዲብ ጀልበት እበ ሳደፈት ብቆት ነስ 34 ነፈር ማይታም እግል ልግበኦ ክምሰል ቀድሮ ልትሸረሕ ሀለ። እበ ገበራታት ሓዚ አስክ እለ 15 ምኖም ክምሰል ሞተው ልትአከድ ዲሀላ፣ ለተርፈውመ ምስል ሪም ወቀት ማይታም እግል ልግበኦ ክምሰል ቀድሮ ሰብ መዝ ናይለ ድዋራት ሐብረው። አስባብ ናይለ ዲብ ጀዚረት ሳንታ ክሩዝ ለሳደፈት ብቆት ክምሰል ኢተአከደ ወእግል ፈረጎታት ሐቂቃት ገብእ ክምሰል ሀለ ሸርሐ። ሓይሳም ወሓይሳት መጠበላትና እግል ዮም ምሴት ዱሉይ ለዐለ አክባር ዲለ ታመ። ሰላመት ንትርኤ።